ສະບາຍດີພີ່ນ້ອງໝົດສຸຜູ້ສຸຄົນເດີ. ອົ້ນກໍອອກມາຂາຍຂອງຄືເກົ່າພີ່ນ້ອງເອີຍ, ອອກມາຂາຍຂອງຄືເກົ່າ. ກ່ອນອື່ນກະຂໍມົກຂອບໃຈພີ່ລ້ຽມເດີ ພີ່ລ້ຽມເອີຍ, ຂອບໃຈຫຼາຍໆເດີພີ່ເດີ. ເພິ່ນອຸດໜູນອົ້ນນ້ອຍ 100 ແມ່ນ້ອຍ 100 ແລ້ວກະມົນ 100 ເດີ. ຂໍມົກຂອບໃຈຫຼາຍໆເດີພີ່ເດີ. ຂໍໃຫ້ມີສຸຂະພາບຮ່າງກາຍແຂງແຮງ, ຂໍໃຫ້ສວຍວັນສວຍຄືນ, ຖືກຫວຍລວຍເບີ, ເຮັງໆປັງໆເດີພີ່ເດີ. ຂອບພະຄຸນມາກໆ. ອ້າວ ບັດນີ້ມີໃຜແດ່ຢາກຖືກຫວຍມື້ແລງນີ້? ເຈົ້າບໍ່? ເອົ້າ ມີປ້າລຸງ ປ້າລຸງອັນຢາກຖືກຫວຍນຳອໍໂຕ້ບໍ່? ດຽວນີ້ກຳລັງຊິຂຽນເລກໃຫ້ອໍໂຕ້ເປັນຄົນຈົກພີ່ນ້ອງ. ຈົກເທື່ອດຽວແລ້ວກໍແລ້ວໂລດເນາະ. ມັນຊິຈົກເລກຫຍັງຫັ້ນນະເນາະ ຕານ້ອຍ. ດຽວຂຽນກ່ອນເດີພີ່ນ້ອງເດີ ຂຽນກ່ອນ ຂຽນເລກສອງ. ມີໃຜແດ່ຢາກຖືກຫວຍມື້ແລງນີ້? ດຽວຊິໃຫ້ອໍໂຕ້ເປັນຄົນອັນນະ ໃຫ້ຈົກສາມອັນເນາະ. ຈົກເທື່ອດຽວ ຖືກກະຖືກ ບໍ່ຖືກລະຢ່າ. ໄປລົດຮອນໄດໜຶ່ງນະ ເມືອຫັ້ນ. ກະເພາະວ່ານັ້ນຄືມໍໄຊທ່ຽວອອກມາຫຼາຍຄັນແລ້ວນະ. ໃນໃສ? ແມ່ນອີ່ຫຼີ ເບິ່ງຈາກແຕ່ງໂຕກັບລູກນະເນາະ ໄປບຸນໄປຫຍັງໄປ ກິນບຸນໄຂປະຕູເຫຼົ້າ. ກິນຢູ່ໃນເຮືອນໃນຊານຂອງໃຜຂອງມັນ ເຂົາກໍຊິ ລາວເທິງເຂົາແຮ່ງມັກ ລາວເທິງ ເຂົາກໍຂ້າງົວຂ້າຄວາຍແບ່ງປູດກັນແລ້ວ ໄປຕາມທຳ. ເອົາມາທີ່ເຫັນ ເຂົາບໍ່ໄດ້ເຮັດນາ ໄປເຮັດນາ ເຂົາບໍ່ໄດ້ຫຼາຍ ເຂົາບໍ່ເຄີຍເຮັດນາ. ມາທີ່ເຫັນມາທີ່ແດງຫວານມາ ລົງອອກໄປໄດ້ບໍ່ໄດ້ຫຼາຍເປັນນາ ລົງອອກໄປໄດ້ໜ້ອຍ. ຂຽນເລກພີ່ນ້ອງ ຄືເຮົານີ້ ມາເລີຍ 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 ມາເລີຍ. ຫົວນີ້ມັນມີປະມານສີ່ເຊັນນີ້ແຫຼະ ຫ້າເຊັນ ສີ່ເຊັນຈິບ ໆ. ງອກໃຜກໍມີແຫຼະເນາະ ເຮົາກໍຍັງມີ. 30 ກວ່າແລ້ວ ບໍ່ມີມັນລູກໄປ. ບໍ່ມີກໍຢູ່ ໜ້າກໍຫ່ຽວເຂົ້າ ມີວ່າກິນຢາແລ້ວ ຄັນເລີຍ ນີ້ລະນ້ອງເຫັນຢູ່ບໍ່ ມັນຄືບໍ່ໄວຄັນ ມັນກໍລຸກໄວ. ເອົາຫວຍລາວມື້ແລງນີ້ເນາະພີ່ນ້ອງເນາະ. ເອົາ ຫວຍລາວ. ໂອ້ ສຽງຕູ້ຄືດັງພັງສັດແທ້. ເວົ້າເພັດ ລາວກໍບໍ່ຄົບຜູ້ຊາຍເນາະ ລາວເນາະ ລາວບໍ່ຄົບຜູ້ ຊາຍ ຈະໄດ້ເຂົາເຈົ້າກິນເຫຼົ້າກິນເບຍ ໂຕເຂົາບໍ່ກິນນະ ລາວເລີຍບໍ່ຄົບ. ມັນມີຄົນຄົບ ໝູ່ມັນໄມ່ໄດ້ກິນເຫຼົ້າກິນເບຍ. ກໍແມ່ນແລ້ວແມ່ນແລ້ວ. ໝູ່ກໍມີແມ່ນໜ້ອຍ ແຕ່ວ່າ ໝູ່ລາວກໍມີແຕ່ຊິລວຍໆ ລາວ ພາກັນນັ່ງລົມກັນເດີພີ່ນ້ອງເດີ ຊັກພື້ນຊັກແຜ່ນ ຊັກພື້ນກັນ ລົມຫັ້ນລົມນີ້ ເວົ້າຫັ້ນເວົ້ານີ້ກັນ ມັນກໍບໍ່ເຫງົາເນາະອ້າຍ. ຢູ່ເຮືອນແຮງຊິເປັນປະສາດ ມັນຄິດຫຼາຍ. ເຮົາເຄີຍຂາຍເຄື່ອງແລກ ເຮົາກໍຈະມານັ່ງຂາຍເນາະ ເຮົາເຄີຍຂາຍແຫຼະເນາະ. ແມ່ນແຫຼະ ບາງທີມັນເມື່ອຍຫຼາຍກໍຢາກຢຸດຢູ່ໄດ໋ພີ່ນ້ອງເອີຍ. ກໍມີ FC ເພິ່ນຄອມເມັນມາຢູ່ ໝາກໝີ່ອັນເອື້ອຍຫຼ້າໃຫ້ນະ ກໍແບ່ງອັນປັນອັນສາວມົນສາວອ້ນໃຫຍ່ແດ່ເດີ ເພິ່ນວ່າ. ໂດຍ ຮູ້ຈັກແລ້ວຈ້າ ມັນຍັງບໍ່ສຸກ ໝາກໝີ່ມັນຍັງບໍ່ສຸກ ໝາກໝີ່ມັນດິບ. ຊິປາດດິບໆ ມາບໍ່ ມາປັນກັນ ດິບໆ ປັນໂລດ ເຂົາຊິມາບົ່ມເອົາ ເຂົາວ່າ. ປ້າ ມັນກໍຊິສຸກຫັ້ນແຫຼະແບບນະ ແບບມັນໝາກໝີ່ດິບແລ້ວປາດ. ມັນຕ້ອງສຸກກ່ອນ. ມັນກໍ ຊື່ໆ ຂ້ອຍກໍເວົ້າປະຊົດເຂົາ. ໝາກໝີ່ເອື້ອຍຫຼ້າໃຫ້ ໝາກໝີ່ເອື້ອຍຫຼ້າໃຫ້ ໃຫ້ມັນສຸກຊະກ່ອນ ມັນຍັງບໍ່ສຸກພີ່ນ້ອງເອີຍ. ຂ້ອຍກໍບີບຄູ່ມື້ ມັນຍັງບໍ່ສຸກ. ມັນຈະບໍ່ໄດ້ແທງໄມ້ ບໍ່ແຫຼມໄມ້ແທງຫົວມັນ ແຫຼມໄມ້ແທງຫົວມັນ ມັນຕ້ອງສຸກໄວ. ເຮັດເປັນປຽກເປັນພຽງໃຫ້ໝົດແຫຼະ ປາໝອກປາໝອນ ສາວນອກສາວນ້ອຍ ອ້ນໃຫຍ່. ໃສ່ອີກເດີບັດນີ້. ໄອ້ເບິ່ນຈະເອົາເມືອໜ່ວຍບັກໃຫຍ່ແລ້ວ ບົ່ມສຸກແລ້ວຢູ່ເຮືອນນັ້ນ ບໍ່ຕ້ອງໃຫ້ຂ້ອຍ. ເຈົ້າບໍ່ເອົາແລ້ວກໍມີແຕ່ຊິໃຫ້ສາວນ້ອຍ ມົນ ອ້ນໃຫຍ່ ຍິນບໍ່? ໃຫຍ່ນະ. ເຮົາຊິໃຫ້ສາວນ້ອຍເດີຊະເດີ. ຄືນານແລ້ວເນາະພີ່ນ້ອງ ມີແຕ່ວ່າມັນສຸກພຸ້ນແຫຼະ ຂ້ອຍຈຶ່ງຊິເອົາມາແຈກ. ໝາກໝີ່ມັນຍັງດິບຢູ່ເດີພີ່ນ້ອງເດີ. ໝີ່ມັນຍັງດິບຢູ່. ຊ່ອຍເຈົ້າໄດ້ຫຼາຍສິ່ງຫຼາຍຢ່າງ ຍັງວ່າເຂົາເອົາເງິນເພິ່ນຢູ່ບ່ອນໜຶ່ງ ເຂົາໜຶ່ງລ້ານ ເຂົາໜຶ່ງລ້ານບາດ ເລີຍກ່ຽວຂ້ອງຫຼາຍ ເພາະວ່ານາງນັດນີ້ ຈັກໜ່ອຍມັນ ເຈົ້າໄປເບິ່ງຜູ້ຍິງນ້ອຍໆ ມັນໄດ້ກິນນົມກິນເມັມຫຍັງ ມັນເອົາໃຫ້ກິນແລ້ວບໍ່ນົມນະ? ເອົາ ຖ້າເບິ່ງຕອນນັ້ນນະເດີພີ່ນ້ອງເດີ ຖ້າເບິ່ງຕອນອັນນັ້ນ ເຂົາໄປມາ ເຂົາໄປຫຼິ້ນມາເມື່ອກີ້ນີ້ ດາວ ດາວ ນ້ອງໄດ້ກິນນົມຫຼືຍັງ? ໄປເບິ່ງຕອນນ້ອງອອໂຕ້ລາວອັນນັ້ນ ສ່ຽງໂຊກເດີ ມັນກໍຊິຄິ້ວ ຢູ່ ເອົານົມໃຫ້ນ້ອງກິນຫຼືຍັງ? ກິນແລ້ວ ກິນກ່ອງໜຶ່ງ ກິນນົມຫຍັງ? ນົມຈືດ ນົມຈືດ ນົມປ່ຽວ ນົມປ່ຽວໃຫ້ມັນກ່ອງໜຶ່ງ. ເອົາຊິ ນາງດາວມັນຜູ້ວ່າແບບນີ້ເນາະ ມັນຜູ້ບ່າວອັນ ນ້ຳກ້ອນເດ້ ມັນຕ້ອງເປັນ ໂອ້ຍ ມັກໄກ່ມັກປາຫາມັນສົມຄວນເດ້ ໂອ້ຍ ຫຼໍ່ໆ ມັນວ່າ ໄດ້ໜ້ານີ້ ເອີຍ ໄດ້ຂອງຄົນມີຢູ່ແລ້ວ ໄດ້ຂອງຄົນມີ ຜູ້ບ່າວສົ່ງນ້ຳກ້ອນອີຕານະບໍ? ເອີ ລູກນ້ອງລາວຫະ ເອີ ເບິ່ງນ້ອງບອນ ບອນ ນ້ອງຊິລົ້ມ ຢ່າແລ່ນໄລ່. ອອໂຕ້ ມຶງເອົາເລກໃຫ້ແດ່ ອອໂຕ້ ມາ ມາ ເລັວໆ ໂຕ້ ໂຕ້ ປີດ ມາ ມາ ເລກລາວບໍ່ແລງ ຊື້ 10 ເຖິງເວລາ ແທນ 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 ອ້າວ ພີ່ນ້ອງເອີຍ ບາດນີ້ ສອງ ສີ່ ຫົກ ແປດ 10. ໄປພີ່ນ້ອງ ໄປຫາອອໂຕ້ບາດນີ້ ແລ້ວຮຽບຮ້ອຍແລ້ວ ນີ້ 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 ແມ່ເຖົ້ານ້ອຍ ອອໂຕ້ ຈົກ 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 ອອໂຕ້ ອອໂຕ້ ມາ ມານີ້ ມານີ້ ເອົາອອໂຕ້ ອັນຕອນເຮົາເອົາໄປເປັນອັນ ເອົາໄປຜູກແຂນນຳຍາຄູ ສະບາຍດີ ພີ່ນ້ອງ ຍາຄູວ່າ ທຸກຄົນ ອັນ ເຈົ້າຊອມເບິ່ງຕອນລາວຫັດເວົ້າແດ່ເດີ ຍາຄູວ່າ ເພາະວ່າຄົນບໍ່ໄດ້ອອກທາງອັນນັ້ນ ມັນອອກທາງອັນນີ້ແຫຼະ ມັນຊິອັນນັ້ນເດີ ຊິເຂັດເລື່ອງອັນຫວຍ ເພິ່ນບອກ ເວລາອັນຊິບອກຫວຍນະ ມັນຊິຖືກ ເພິ່ນເວົ້າ. ອອໂຕ້ເອີຍ ມາພີ້ລູກມາ. ອັນນີ້ ອັນນີ້ ໂຕ້ ມາລູກມາ ມາເລືອກ ມາລູກມາ. ອ້າວ ເລືອກເອົາ ເອົາອັນໜຶ່ງເດີ ເລືອກ ເລືອກເອົາ ເລືອກເອົາ. ເອີ ເອົາ ແປັບໜຶ່ງ ແປັບໜຶ່ງ ຖ່າຍຄລິບແປັບໜຶ່ງ ເອີ ຊິເອົາໂຕໃດລະ? ເອົາມາ ມານາຈະ ໂອ້ ໂອ້ ເອີ ເອີ ເອົາມາ ເອີ ມັນຍື່ນໃຫ້ຫັ້ນນະ ມາ ມັນໃຫ້ນະ ບໍ່ຕ້ອງມີຫຍັງໃນມື ມັນເລກຫຍັງ? 0 ເລກ 0 ບໍ່? ເອົາແລ້ວ ມາອີກລະ ມາອີກ ເອົາ ໂນ່ນ ໂນ່ນ ມາ ມາ ໃຫ້ບອນ ບອນ ຂໍມັນເດີບອນ ຂໍແລ້ວ ຂໍແລ້ວ ເອົາ ໃຫ້ແລ້ວ 09 9 ຫຼື 6? 6 6 6 ຫຼື 9? 6 6 6. 6 ບໍ່ນີ້? ເອີ 6 06 ແລ້ວນີ້ ເດ້ ເດ້ ພໍແລ້ວ ພໍແລ້ວ ບັດນີ້ກູບໍ່ເອົາ ມາ ມາ ຢ່າ ຢ່ານະ ໂຕ້ ແມ່ເຈົ້າຊິໄປທາງອ້ອມ ແລ້ວດີໃຈໄໝ? 4 4 ເພິ່ນວ່າ ອ້າວ 064 ບໍ່? 064 ເດີພີ່ນ້ອງເດີ ເອົາ ຂຶ້ນແລ້ວ ຂຶ້ນແລ້ວ ເອົາ 064 ນີ້ ເອົາ ອ້າວ 064 ພໍເນາະວ່າ ເອີ ພໍແລ້ວ ແມ່ຮູ້ ເອົາສ່ຳນັ້ນແຫຼະ ມັນຊິເຂົ້າອີກບໍ່ 64 ມາ ໂອ້ ເຂົ້າອີກບໍ່ 64? ມີຢູ່ ຢູ່ແລ້ວ. ມື້ນີ້ເນາະ 4 ກໍເຂົ້າ ບໍ່ 0 ກໍມີມື້ນີ້ກໍ. ມານາໄດ້ຈັບເລກຫຍັງ? ມານາດູໜ່ອຍ ດູໜ່ອຍເດ້ ເລກອະໄລມານາ? ມານາຈີກແລ້ວ ເລກ 9 ນີ້ ມັນຈັບມານີ້. ດູດິ ໃບອະໄລນະ? ຫວຍອະໄລ? ດູໜ່ອຍ ດູ ເບິ່ງ ມາເບິ່ງດູ ເລກ 9 ແລ້ວຫວາລູກ? ມານາຈັບເລກ 9. ຂໍໜ່ອຍ ດູໜ່ອຍ ເລກອະໄລ? ດູໜ່ອຍ ພີ່ ຂໍດູໜ່ອຍ ຂໍດູໜ່ອຍ. ຮະ ເລກຫຍັງ? 7. ຮະ ມານາເອົາຈັບເລກ 9 ກັບເລກ 7. ໂອ້ 79 97 ຂອງມານານີ້ຮະ ແຕ່ອໍໂຕ້ 064 ອໍໂຕ້. ໂອ້ຍ ສຽງລົດນີ້ພີ່ນ້ອງເອີຍ ໂພດໂພອີ່ຫຼີໃດ໋. ເອົ້າ ມື້ນີ້ຫັ້ນອໍໂຕ້ບອກຫວຍເລີຍເດີພີ່ນ້ອງເອີຍ 064. ເອົາ ສ່ຽງເບິ່ງ ບາງທີອັນຖືກນຳອໍໂຕ້. ໄປຊາຍ ໄປຊາຍ. ຮະ ນີ້ແຫຼະ ເຮົາຊິເອົາອັນນີ້ໃຫ້ເຈົ້າ ເອົາຈາມເດີ ຊິໃຫ້ລາວ ອີ່ຕົນລາວ ພີ່ນ້ອງເອີຍ. ພໍ່ໃຫຍ່ພົງ ພໍ່ໃຫຍ່ພົງຊິໄປຍ່າງໄປຊື້ນ້ຳມັນ ພີ່ນ້ອງເອີຍ. ອ້ນຊິອາສາໄປຊື້ໃຫ້ລາວ ຂອງຈັດໃຫ້ລາວແລ້ວລຽບຮ້ອຍນີ້ຮະ. ອໍເດີພີ່ລ້ຽມເພິ່ນໃຫ້ອ້ນມາ 100 ພໍດີແລ້ວ ອ້ນກໍຊິໃຫ້ພໍ່ໃຫຍ່ພົງເລີຍພີ່ນ້ອງ ຊິໃຫ້ພໍ່ໃຫຍ່ພົງເລີຍເດີພີ່ນ້ອງເດີ. ພໍ່ໃຫຍ່ພົງ ພອງ ເອີ້ນພໍ່ມາແມ່ຫະ. ພໍ່ມຶງຊິໄປຊື້ນ້ຳມັນ ກູຊິໄປຊື້ໃຫ້. ມາ ຊິມາ ກວັກແລ້ວມາ. ເອີ້ນທຳເປັນຄຸຍ. ດຽວ ພໍ່ໃຫຍ່ພອງມານີ້ ມານີ້ ຢູ່ຊິໄປຊື້ໃຫ້. ຍັງຍ່າງຍັງເຕັກເຕັກໄປຢູ່. ບໍ່ແມ່ນເວົ້າ ເຮົາມີລົດຈັກ ເຮົາຂີ່ໄປຊື້ໃຫ້ລາວແປັບດຽວ ພີ່ນ້ອງເອີຍ. ອີ່ຕົນລາວ ພໍ່ໃຫຍ່ພົງກໍໄດ້. ຈັກເຮັດຈັ່ງໃດ ຫ້ອຍອັນນີ້ໄວ້ກ່ອນພີ່ນ້ອງເອີຍ. ອໍເດີພີ່ລ້ຽມໃຫ້ມາ 100 ໃຫ້ພໍ່ໃຫຍ່ພົງແຫຼະໄປກິນອີ່ຕົນລາວ. ອ້າວ ບາດນີ້ ອໍເດີຈາກພີ່ລ້ຽມ ຂອບໃຈລາວແດ່. ໂອ້ ຂອບໃຈ ຈາກພີ່ລ້ຽມນີ້ແຫຼະ ຈຳເອັນເດີ. ຈຳຫົວໃຈ ຕູດໄກ່ໃຫ້ຢູ່ນີ້ຮະ ຊື້ນ້ຳມັນມາໃຫ້ລະພີ່ນ້ອງ. ໂຊກດີ ໂຊກລາບໃຫ້ເຮົາໄດ້ເງິນໄດ້ຄຳ ໃຫ້ໂຊກໃຫ້ໝານ ໃຫ້ລ່ຳໃຫ້ລວຍ ໃຫ້ຮັ່ງໃຫ້ມີ ໃຫ້ສຸກມີເປັນດີຈ້າເລີຍເດີ. ເອົາ ໂອເຄ ໄປລະ ເຂັ້ມແຂງກ່ອນ. ໄປລະເດີພີ່ນ້ອງເອີຍ. ນ້ຳມັນນີ້ກໍໄດ້ຈັກມື້ ຮອດບໍ່ຫ້າມື້? ຮອດແລ້ວ ຄົນນັ້ນເດ້ບາດນີ້ ຄົນຖ່ານມາໃຫ້ມີນ້ອຍ. ໄປລະພີ່ນ້ອງເອີຍ ພໍ້ກັນຄລິບໜ້າຈ້າ ບາຍບາຍ.